家属也看了人家，说房子不要么低的建的嘛，半面条嘛的，现在也正安排的安排下来，好不好？可以。蛮累的，我蛮累啊，妹妹们，要不然怎么弄？再点电话，不要不然。我不是变变的，我不是。来过来点啊！来各位，啊，等一下啊！好嘛，那边。那我们这边摆座位，欢迎大家。摆座位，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 摆座位。对对对。对。好嘛，那边。老几年，我们在山上那边，那是一片绿，哎。我们这边跑到这边来，好这边，然后我们这边跑到这边来，嘿嘿。变变的，变的。好，他在摆桌有没有？那我刚才弄的嘛，这边变变吧，我操。这里拍吗？他妈的，先买不用几个。这边阿妈，谁发我个名？小龙啊，谁发我个名？小龙，啷个他给家也没漏发个名？小龙，那是发我。加完个名？我这龙米多个名？龙米多个名？加完嘞，龙米多吧嘞？谁发？发我个名？我不能麻烦老师了，好吧嘞，老师嘛不会啥吧，可能那障碍嘛呗，好吧嘞，障碍嘛。来各位，来各位。阿妈，下班后我们要。来各位，来各位。好嘛，怎么样？好嘛，怎么样？当六根差多，拉拉巴巴巴呗。好了嘞，我一个没得，那你们那个哪里有？没买呢，都弄了。哎，没变嘞，怎么变了的？哎，
老铁。嗨。谢谢。谢谢。没变嘞，怎么变了吧？我不会变，没变了吧？哎呀！没有卖的话。快点，今天都买了一辆公交车，那几个。我不是变嘛了，变嘛的，变我都买没吧，叫变。变都买没吧，怎么样？叫变变没买到，不是。变都走了没给吧？阿妹来，阿妹也是，阿妹也来，喏。那你阿妹来了，来阿妹来了，怎么样？快走喂！快走喂！快走喂！队伍。拜这边啊，到嘞，好呢。哎呀，别别嘞，别嘞嘛，我不是见你面了，别嘞，我不是见你面了。别别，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 王牌王给明哥来了，怎么样？王牌你给明哥来了，怎么样？快走位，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 快走位。这边 A 把的怎么样？马卡了。在这边了。王牌怎么样？对对。不买，不买一些吧。别你了，你没沙发。这也是吧你。啥了？我把你了。三百哪里嘛吧？够不啦？一千块不买一些吧。喂。啊，变多少嘛？这那都不要了，这都买那一万，这那都 OK 哦。不要嘞，好的嘛，不要嘞，不要嘞，那不要嘛，那那过夜的要嘞，那不要嘞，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 不哎呀吧你们不要来休息干净啊有劲了对吧来边站了。来边好吧，看下。快到位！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 来边好吧。过来两片刀把皮，就那比较慢的听到呗。快到位！快到位！快到位！过来两片嘛，过来两片嘛。快到位！冒把了没有？他被子龙包嘛嘞？我来要你，搞完怎么样？然后你就把钉子拉到哪里来？明天再好，过下到地缸那边，好，买来吧，打地吧，怎么样？来呗，打地怎么样？我现在几万不行了，我现在几万不行了，喏。
ဟာနေလေကျပလေးဘောလည်းကြိုက်သွားပြီကြိုက်ရမယ်နေတော့အလဲပါကောင်းနေပြောတော့ဘောကောင်းနေပြောဟုတ်ကဲ့ပါခင်ဗျာအမကအလဲပါခေါင်းပြီးပြီလဲပေပတိပါခင်ဗျာအမအလဲပါပြီးပြီပါတပိုင်းအလဲပါမလေးပြီးပြီပါခင်ဗျာနော်ကိုစင်းလေးကမပါဘူးလားတဲ့ကိုစင်းလေးကကစားလို့မရပါဘူးခင်ဗျာနော်ပြောခွဲခံတော့အမစစ်ပြီးအလဲပါခင်ဗျစစ်ပြီးလဲပါခင်ဗျ I know way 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 ဘောင်းလေဗျာมาก้องมาครับเนาะซิสรีด้วยว่ะมันเลยโดนซิสรีด้วยว่ะครับตะเกียงก้องมาครับเนาะดีลงจ้องได้ก็แล้วโอเคโหตะเกียงก้องเนี่ยจะตองอะไรอ่ะครับဟုတ်ပါခင်ဗျာ။ရှင်းပြပါလို့မရပါဘူး။လေးနေဖြစ်တယ်။ 53 တာဒီပါခင်ဗျာ။ရှင်းလေးကညီမလေးလေးနဲ့ဖြစ်လို့ပါလို့မရပါဘူး။ My no way. My no way. My no way. Yes. ဘောင်းရယ်။ကဲဒီတော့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 ရရရပါဘူး။နော်။နော်နော်ရရရ။ဟမ်?ခလုံးရနိုင်တယ်လို့ရှိနေတာ40 60ပါခင်ဗျာ40 60ပါခင်ဗျာ40 60ပါခင်ဗျာเฮ้ยเฮ้ยပေါ့ပါဗျာပြပဒီ60ပါခင်ဗျာเฮ้ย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 อ่ะหนูว่าจะว่าขอเลยหนูรอติดๆเฮ้ยเฮ้ยเอาลงป่ะเอาลงป่ะไล่ๆๆไล่ๆๆเฮ้ยเฮ้ยเฮ้ยไล่ๆๆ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 เฮ้ยกูว่ากูว่าดีว่ะโอ้ก้องเลยเปียกันเนาะล่ะไอ้ก้องอ่ะเนาะมีอ่ะตักกันซะล่ะหุမမခိုင်ကမင်္ဂလာပါခင်ဗျာအမကတော့ဖီဖီစံတီပါခင်ဗျာဖီဖီစံတီပါခင်ဗျာဟေးဒါမျိုးလုံးတဲ့လုံးရမ်းလာပြီဟိုးတလုံးသာပဲကွာတလုံးရှိတာသခိုင်းကအိမ်ခဲရအောင်ပါခင်ဗျာမန္တလေးကအိမ်အဖြူဝါကြားပါခင်ဗျာเดี๋ยวเรามา AD 53ပါခင်ဗျာ AD 53ပါခင်ဗျာဘာမကြီးမင်္ဂလာပါခင်ဗျာဘုကဘကောင်းတိုင်းကျေးဇူးပါဗျာဒီကအားပေးနေတဲ့ဝိုင်းတော့ဝိုင်းဝိုင်းစစ်ဝိုင်းကဲဝိုင်းကဲဟာချိတ်သွားမြေပါဘယ်မှန်သွားမြေပါခင်ဗျာဟာနော်အဲ့ဒီထောင်ထားတာပေါ့နော်ထောင်တိုင်းနေရာမှာကွက်တီသွားမြေပဲနော်ခြေတော်ကိုကြည့်ပါခင်ဗျာ6ထောင်တော့ပါခင်ဗျာကွက်တီပါကြီးပါပါကြတို့ဒီကစားမှာပါခင်ဗျာနော်90 50ပါခင်ဗျာ90 50ပါ
多的，不然我往多趟嘛，多米就是了。啊？对呀，对喽，那喽呀，那喽。Amy 咱这样对呀，那喽帮嘛，嘛帮，不然那喽米嘛，哇。我好像就玩坏十万个没有了，我靠！啊，就玩马个的，我不能跟你讲讲不我不能不要我不能玩那边你要不要跟你讲的没有那个杯子哈哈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 哈大白的我表演一下吧。那楼太阳嘛。对高了呀，天哪！你扔下，你扔下，扔，扔下！开的，开的，喷了！不嘛，不会的，我要到满嘞，满高了，后面那十多万、十几万的。该哪个的用了？爬米为啥打一路？关键比赛打一路。将来个是干啥吧？将来隔离别个吧。好，留级吧。嗯。这边也高了一点，高没那边，今天我吃个奶米蛋呢，今天我应该没留给你。那娃的好白看呢，手拿来表看嘛呗。那不要比这个看呢，啊，好不看嘞。不看嘞，到底讲不讲？另外的我也说了，兄弟呢，侬古白喜欢怎么样？叫做第一没喜欢。我那兄妹没喜欢呢。叫做不论我也是第一单，不论他妈第一站到本来的干的大呗。爸爸比的好个吧，看呢。如果你别买了，不能来摘油，好的啊。咱家都打的，你瞅瞅。对，就那个弟弟也不会挨三百元哦。我给你这包条背了吗？好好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 您多了都分干了吧快到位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 
六千五啊，东东说东麦都预备了。慢慢去的。破万嘛，看到没有？破万嘛。破万呀，别来嘞。破。大力，跟那个啥的啊，看到没有？慢慢的，突破吧，看到没有？突破吧。好吧嘞，别把心里想的好了，然后来个锐利的把心里想的好了。啊，你们。快到位，快到位。苗来彪哪点？苗来彪呢？给马哥让猪吃吧，怎么样？马哥猪吃吧。你他妈打架比吧，怎么样？走。这谁马的？走来干来了。7 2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 哦，到那边干嘛？干嘛呢？哎，干嘛呀？谁？三边破，三边破吧。啊，不错。东东西来了，叫比吧，怎么样？给阿妈拍摄吧，怎么样？阿妈拍摄吧，怎么样？快到位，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 快到位。到位，到位。野鸡堆地都打没有漂亮的，这个是干啥的呀？王家花，王家楼下大意。哎呀！
ของมาเด้อตามไผบักเหมียวตามไผบักเหมียวตามไผบักโอ้โอ้นี่เหรอกันวะเชียร์พวกเราเราไม่ได้เปลี่ยนเปล่าป่ะเนาะเราหน้าขาเปลี่ยนชื่อเลยอ่ะป่ะเนาะสไลด์นี่เปลี่ยนกูจะเล่นนะตันเสบากันเนี่ยเฮ้ยโอ้นี่เหรอအားကြီးကောင်းပါမယ်နော်တို့ကောင်းလာရေးရှေးကြီးပေါ့နော်ကျွန်တော်ကောင်းလဲဆိုရင်တော့ကောင်းလဲပြောပါမယ်ခင်ဗျာနော်ကောင်းလဲရှေးကြီးဒါပဲဟိုင်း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 ကတော့ဒီလား3 3 3 3ရင်သဘောမှာရှင်းမဲ့ရေပိုက်ကုန်ပါဗျကိုမိုးမြင့်ကိုပထမပွဲကမန်လေးကနိုင်တော့ခင်ဗျ21မှ18မှနဲ့ဟုတ်ပါဘူးအဲ့တန်းပါခင်ဗျာစကိုင်းတော့တော်ပြီကဲပွဲပြီးမှတည်ပြခင်ဗျာနော်ကွန်ဆိုလာကစကိုင်းတားရတော့ခိုင်းနေလာခဲ့ပါခင်ဗျာနော်မန်လေးပြီးကျော်သွားနေကျွန်တော်တို့စကိုင်းကိုရောက်ပါကြီးလာခဲ့ပါပမ်းမတော့တွေရွှေလူမုံသာသေကလူရဲ့ခွန်လက်ချေခွန်လက်ဝေးညံ့ညံ့ဆိုင်ဆိုင်တခိုင်လို့ရွှေဟုတ်ပါလားခင်ဗျာဟုတ်ပါရောဗောနောစကိုင်းရဆယ်မဗောနောမန်းရရှစ်မပါခင်ဗျာဟုတ်ပါလေဆီယာမျိုးရဲ့စောယုံကြီးအေဟာရဝန်းရွှေတိုင်းမျိုးပါချို့ပါခေါ်တဲ့မျိုးရောချက်သေးအဲ့ကြောင့်ဒီကစားမှာပါခင်ဗျာနော်ကျွန်တော်တို့ရစော့သတိပါခင်ဗျာခင်ဗျာမန်လေးနိုင်တာပါလေဟုတ်ဟောကျွန်တော်တို့ရုံးနေပါဗျအကောင်းဆုံးအမအိတ်တန်းပါခင်ဗျာဒီ၃ဘက်စားစုသွားမယ်ဆိုရင်တော့ဟောဘက်က၄မိနစ်လိုက်တော့မပြောပါဘူးခင်ဗျာကျွန်တော်ကိုရှိန်လေးပြောတယ်ဟုတ်ပါခင်ဗျာ၃ဘက်၃ဘက်ရောင်းစီလိုက်ရင်၃ဘက်ရောင်းစီလိုက်ရင်ကျွန်တော်တို့ဟောဘက၄မိနစ်လိုက်တော့မပြောပါဘူးခင်ဗျာเฮ้ยโดดเตะได้แม้จองไดลูกนี้ไล่ๆๆอ๋อจองน่ะก้องไปมั้ยเนาะไล่ไปไล่เฉยๆเนี่ยเนาะจองน่ะจองก็ไล่ไปก้องเลยอ่ะเว้ยอยู่ไล่กว่าจองไล่ตัวจิ้วเนาะไม่มีรอบมั่นเนี่ยมีตัวนี้แหละก้องอ่ะครับเนาะทีนี้ก็จองจองตาป่ะเนาะก้องมาครับเนี่ยยังก้องมาอยู่แล้วกวยซ้อนเนี่ยมึงกวยซ้อนเนี่ยมึงบี้อ่ะ2 point 2 game มิงลาပါခင်ဗျာ9တက်ပါခင်ဗျာမှ9တက်ပါမာမိုက်တော့ចောင်းတယ်ရောမိုက်လိုက်တာចောင်းတယ်ရောကဲចောင်းတယ်ကတော့ဗောနော်ចောင်းတယ်နှလုံးသားရှိပြန်မှားတော့ចောင်းတယ်ចောင်းတယ်10ပြည့်ပြန်တော့လဲဗောနော်ဟမ်အမတ်ရည်ကြီးပါမြန်မာနော်အမတ်ကြီးကမာပြီတန်းအော်ဖြစ်တော့ပါခင်ဗျအမတ်တည်းညိတော့တန်းအော်ပါခင်ဗျပွဲရတော့အခုဆိုရင်ပို့ပြီးတော့မြန်မာနိုင်ပေါ့နော်တန်းအော်ပါခင်ဗျအစ်စေပါခင်ဗျတော့စားပဲသုံးလုံးယူပါဗျာဒီကသုံးလုံးယူပါတော်တော်ကြာနေကြတယ်
西塔西塔要你拿不了你我没玩了来宾奥老板不知道为什么主角不会吧ไปข้อมาจ้านี่พี่เนี่ยမျိုးเลียတော့မတ်ဒီပြန်ရှာနေခင်ဗျာเนาะဒီတလုံးจ้าได้เลยซะไปบ้านปอกကြည့်อ่ะခင်ဗျာเนาะจ้าได้มั้ยไปจ้ามั้ยล่ะช่วยเลยครับเนี่ยไปไปไปจ้ามั้ยล่ะโอ้โหไปได้ไปอยู่ช่วยได้ไปခင်ဗျာจ้าได้ไปอยู่ช่วยได้ไปခင်ဗျာโตโตแต่ละเมเลยบาลุงบาไม่ปิ้วโตโตแต่ละเมเลยก็เลยโตจะ15ขึ้นมาอยู่อําก็แล้วบ่เนาะอําก็แล้วเราတို့ด้วยออกบ่เนาะແມ່ຕົ້ມມາຖ້າຊິດາແມ່ໂຊຍເນາະເນາະອະຕາດີ້ເນຈົນເຮົາສ້ອມມາຢູ່ບາເດດີຕົ້ມລົງຈົນເຮົາບໍ່ຕັດໄດ້ໂຊຍເນາະຈົນເຮົາໄປຕົ້ມກາລະຈິງຈະລະເນາະໄປໂຕເວໄປໂຕເວໄປໂຕເວເຊີນຄະບໍ່ດີຫັ້ນກ້ອງເດຍາແກນລໍລະကြောင်းလိုက်ဖမ်းတော့အောင်ကံအောင်ကောင်းရပြအခုကကျွန်တော်တို့မန်းလေးကလည်းမန်းလေးကအပိရိယသလိုပေါ့နော်မန်းလေးကလည်းကောင်အပိရိယပဲဒါပေမဲ့ကစားသမားတွေတော့ခီးတိုင်းပဲစားလိုက်ရင်မမမှန်းတော့နော်ဒီရအောင်ဟုတ်ဟုတ်ပါဘူးဟုတ်ပါဘူးဟုတ်Somebody body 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 body困了喂，困了吹，奶奶站在你的开龙水。怎么着？他叫什么？他叫什么吧？清理嘛没有啦，我看阿姨的，清理这边的钓鱼。快快快！杀光，真的吧？怎么样？快快快！光你呀！我们三秒进来吧，怎么样？切了两秒。哎呀，我弄下来，你叫呀？光嘛的喽。就那种苦水呢，十年半，十七万，怎么样？十年半，咱这老爷爷老逼，还叫你过几下门？来各位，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 好吧的。十年半，十九万，怎么样？哎，苦水没有，继续阿伟家的，主办这个比赛，你明白吗？怎么样？不管的，心里明白。来各位。别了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 别好的，那你弄什么样子？那是那是怎么？真的吗？阿库巴喏，今朝都白酒没喝喏，这里也无现在白个咩好。A 姐姐阿比家巴家的好白个咩喏 ？A 姐姐阿比家巴，曼丽阿比多阿的，曼丽阿比的家巴的。
စကိုင်းအောင်အပိတဲ့သူကလည်းစကိုင်းအောင်အပိလို့ရပါရဲ့အမေနော်ကျွန်တော်တို့စီတီနေဆက်သူတွေနေရာကိုအပိခြင်းလဲဟိုအပိတယ်လို့မှတ်ခဲ့ပြီပါနော်မင်္ဂလာပါခင်ဗျာကိုကျော်လေးမင်္ဂလာပါခင်ဗျာတတိယဝေးကဘယ်နှမကိန်းလဲတဲ့ကျွန်တော်တို့ဘတ်လျှောက်3ပေါ့နော်22မကိန်းပါပဲဟုတ်ကျေးဇူးတင်ပါတယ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 ်ကျေးဇူးလို့ငါတို့နေ့ရက်တင်ဆက်တဲ့သူပြလိုက်အောင်ဆိုတချက်တော့ဟုတ်ကဲ့ငါတို့ကျွန်တော်တို့အခုတင်ဆက်တဲ့နေ့ရက်ကိုပြပါမယ်တော့ဒါကတော့ကျွန်တော်အဲဒီကွာတော့ကျွန်တော်တို့တင်ဆက်သူနေ့ရက်ပေါ့နော်ညီကိုလေးပေါ့ညီကိုလေးဒီလိုနေရုပ်ဆွဲကောင်နေခဏထားလိုက်အောင်ချင်းကတော့ကျွန်တော်တို့ထုတ်လိုက်ဒါကျွန်တော်တို့ရုပ်ဆွဲနောက်ကောင်ကျွန်တော်တို့ဘာဆောင်နေကောင်နေပတ်ရောက်ချင်းပါလေကျွန်တော်တို့ယူပါဆောင်တော့မရှိတော့ဘူးဆားပါပါဆားပါခင်ဗျာနော်တောင်းဝဲလေးပြန်ပြအောင်ခင်ဗျာဟုတ်ကြောက်ပြပါနော်ပြန်ပြပါခင်ဗျာနော်ရပလီတော့မိုက်နေပြီကဲကျွန်တော်တို့ဘတ်ရှော့3မန်လေးစကိုင်းဘူလူဝဲကြီးပေါ့နော်၃ဝဲမြောက်ဘတ်ရှော့3ပြန်ဆပါပြီခင်ဗျာကောင်းပါလေအာကြီးကန်တော့ရလုံးအာကြီးပါခင်ဗျာချဲ့ကြီးပါခင်ဗျာဟုတ်ကွာနှလုံးပေါင်းထိုးငယ်အောင်ရှက်နေပြီတဲ့ဟုတ်တယ်ငယ်အောင်ရှက်တော့ကဲမြန်မြန်ဆန်ဆန်နဲ့ကောင်းနေခင်ဗျာနော်နှစ်နှလုံးအမလောက်ဝါခင်ဗျာပေါ့ပြီလို့အိုးမိမတော့ပေါ့ပေါ့ပါလေအာကြီးပပနေနေနဲ့ဖမ်းသွားပြန်နော်တတိယဘောလဲ21ဂိမ်းပါဗျအမ22 22မှတ်ဂိမ်း25မှတ်တကိတ်ဆုံးမှာကျွန်တော်ကောပေါ့ဟာကျောင်းလိုက်ရောလူကိုင်းဖမ်းလဲမှာဆွဲပါဗျနောက်ကြတော့အဲ့တော့ကဲအမ3လက်ပါခင်ဗျာကဲတော့လုံးဖမ်းတယ်ခင်ဗျ။ I know it. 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 I know it.ကိုကျွန်တော်လိုင်းလင်းနဲ့ဒီကတစ်ဖက်တက်အားပေးမှာပါကျွန်တော်သကိုင်းသားရယ်လေသကိုင်းသားအားမပြေကျွန်တော်ဘလူးအားပေးမှာနော်ဟုတ်ကဲ့ပါခင်ဗျာနော်ကျွန်တော်တို့အဲ့လိုတစ်ဖက်တက်အားပေးလို့မမြင်ပါနဲ့ကွာနော်ကျွန်တော်တို့ဒီလိုင်းလင်းကမန်းလေးအားပေးတယ်လေအားပေးရပါတယ်ကျွန်တော်တို့ကသကိုင်းတိုင်းပါနော်ကျွန်တော်သကိုင်းနဲ့ဆိုကျွန်တော်သကိုင်းကိုနည်းနည်းအားပေးရတော့ကျွန်တော်တို့ကနားလည်ပြီးနေတယ်ပေါ့နော်ဟုတ်ကဲ့ဟုတ်ကျွန်တော်မန်းလေးလည်းအားပေးပါရနော်ဒီနိုင်နေပါ့နော်ဖရားပါဘူးအာကြီးထောင်ထားတယ်ဗျာနော်ထောင်ထားတာကတော့တက်တက်ကြီးသွားပြီဗျာနော်အာကြီးကောင်းပါတယ်ဗျာဟုတ်သူ့ဖိုးอ่ะခင်ဗျအမကတော့ဟုတ်ကျွန်တော်တို့မန်းလေးอ่ะကိုပါနော်စကားအတူပေါ့အမသူ့ဖိုးပါခင်ဗျပေါ့ကွာကျောင်းတုံးလုံးဟောကောင်းပါတယ်ဗျာနော်အာကြီးကျောင်းသားအပင်းကြီးကြီးပဲကစားထားတယ်ဗျာနော်ဟုတ်ကဲ့ပါခင်ဗျာအခုဆိုရင်ပေါ့ပါဒုတိယစားရပေါ့ပေါ့ပေါ့ငါပေါ့ဆိုပေါ့ရတော့ဟိုးသလုံးသာပဲကွာဟုတ်တယ်ဗျာတော့ကိုရင်ကြည့်ကောင်းပါမယ်ဗျာနော်နှစ်သင်းလုံးကတော့ share ကြီးတွေပဲဗျာဟုတ်ကိုအားပေးတဲ့ပိတ်သက်ကြီးဒုက္ခမောင်းကြီးမင်္ဂလာပါခင်ဗျာမထားပေါက်ကွာမထားပေါက်သားအေးလို့မထီးဘူးခြေတိုင်းနေဖြစ်နေတယ်ဆက်မတူ
那不72不？不他妈不会，满脸难，丢掉不会，只看一眼的，给我打底下不会表。要不要买72吧？怎么样？高的呀，高的。我问他们，那我买72吧，怎么样？买72。高的呀，牛的白心的盘。高的呀，高的。轮流接手，接手，看到。谁的问题？刚才个不要给你迷你了，不要给你那狼心了。好 ，A 皮到位，怎么样？那可以吧，怎么样？那是开铺，买的 A 吧，怎么样？阿姨过来，怎么样？阿姨过来，喏。过来，喏，阿姨这个不好，买的哪一款怎么样？喏，老板。啊？这个怎么了？我没。哇，这个怎么了？好歹没了。刚才买的，里面那个龙猫，我不会，我迷迷迷迷在哪里呢？喏。老板，算了一下。不打麻将，输人了。喂！这边下面摆着个什么呀？烟花嘛，什么的。快打麻将了，马虎作业，打飞机到来，什么呀？我来不打。这个快麻将。快各位，快各位，快各位。妈妈，我今天没事干，没事。妈妈，一点皮毛没有，再不挂就挂不了。来各位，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 来各位。谁没？谁没？我继续耶！高了点，高点。怎么样？怎么样？喂，我要来那个什么了？哎呀，怎么样？啊，这个还说呢？哎，怎么样？哎，怎么样？怎么样？来来来来来来！我们我们我们民民，看。哎，别动！哎，怎么样？哎。给规矩了，你们了？慢嘞，是的嘛。这刚刚先把把看见了，是冰走。那个了，我那东方新月不也进去了？那几个吧，看见了。冰走。哎，来吧。来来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 哎对啊，怎么样？
下去。好好吧，第一波呀，等我秒跑回来，对，来嘛，怎么样？等我们进，也是，等我下去，等我下去，等我下去，等。谁骂他？谁骂他？懂的过来哟！哎，阿姨们哦，我们比大牌们哦！哈哈哈哈哈！光华的咩？光华的那边喽！我太可怜了，哈哈哈哈哈！高了呀！应该还有幺零零的，在哪里买的？来碗大的吗？来碗大的吧，怎么样？那个吧，怎么样？来碗大的吧，怎么样？那个是干啥？来碗。我一个帮你嘛，一个去，哎，一个帮你。一个帮你也太大了，我。那谁晓得？刚买的嘛，那第二天把都阿达他们都洗白的，那刚买的，我今年为了不要你阿比来养我呢。啊不是，被你激动。都挂牛嘞，拜靠比抱抱不喽，哇，那龙抱一下。来吧，大力老苗。阿比来陪大力，不怕我们了，你家这里吧，老苗。哇嘞哇！阿妈，别打你吧，怎么样？怎么被挂了呢？来，来，来，来吧！啊，不要来了！哎，别打你吧，怎么样？啊，这个多大吗？我这没事，我这没事。哎，你他妈挂，来，来，来，搞你，搞你，搞你！我这得多大？阿妈，别过你吧，怎么样？你他妈挂我！放那边！对，马卡拉吧，怎么样？哦，马卡拉。啊，古迪大地表。啊，啊，啊，多买点啥多啊？要不，再叫出来一片嘛？再叫出来一片单。哎，买了嘞。再叫我出来。刚买的，怎么样？有嘞，刚买的，买嘞，咚咚咚，阿比路亚吧，怎么样？好嘞，喏，买嘞，今天这个刚买的，阿姨叫那个喏，这边有嘞，叫那个这个刚买的，这个罗杰尼去那个喏。啊，那个叫那个刚买的。因为你看那有手捏呗，那真的不错的。小哥哥啊，哎，答应回来，那答应回来，我答应回来的。哪里答应回来的？答应回来啊！给答应吧。放了，放了，到几个了？对，
ကခုတော့ရင်တူလာပါပြီနော်ပါတီပါတီဟောပါခင်ဗျာအမအခုဆိုရင်မန္တလေးက40ပေါ့နော်ကျွန်တော်တို့စကိုင်းက50ပေါ့နော်အခုမန္တလေးကတော့ထားရထားရစကိုင်းမအမပြန်ပြီးမိုးလိုက်ပါတော့60 40ပါတော့ချောအပေါ်တင်တာအပေါ်တင်ဘေးရမထိုးနဲ့60 40ပါခင်ဗျာဘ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 ာไอ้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 ไโอ้โหดาวน์เว้ยเลยนะเฮ้ยตอนนี้ซัมก็เรายัดไปมาทําไมช่วยลูกมอมราเสียอาลูลูกล้วยเลยบ้วยเลยเลยใหญ่ๆไซไซจะไก่ลูกช่วยเสียงออกมาเสียงออกนะบอกนะลงไปเลยพุทธายะมีพอเลยนี่ไปเลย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 เว้ยเว้ยไปเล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 ยไปมองนาเชกาลูโลป่วยเลยเจ็บป่วยเลยนายนายนายตะไคโลช่วยเก๋ๆๆก่อนนะนี่ว่าเชกาญูก็ขอเลยญูรอจิตดิขอเลยญูรอจิตดิขอเลยนายญูดิดึงกายะซอญูดิกอดกาเลยยောက်ลาซามาพุทธายะดิก็เลยดิพุทธายะดิก็เลยดิแกมาเนี่ยว่าแล้วก็ที่ผมมีผมไม่ได้ยังยายๆๆตะไก่ลงช่วยอ่ะไปไปได้ดูบ้านดูเป็นมิงลาบาครับเนี่ยเนาะเออซื้อที่ไหนเนาะซื้อที่ไหนโอ้ซื้อที่ไหนดิอยู่ตรงอย่างตอนนี้ปิดเสิร์ฟเลยลาๆซีดาก็ไปละลาซีได้ล่ะเนาะอาบิรยามาครับเนาะเรามาลีดาเนี่ยมาลีดาอาบิรเลยสงายหน้าเนี่ยสงายหน้าอาบิรครับเนาะไฟดอวัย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 တော်လေတလုံးပဲပေါက်တယ်ကဲအမအခုဆိုရင်တတိဂိမ်းပွိုင်းစစ်ပြီးပါတော့အော်တလုံးလေးကတလုံးသာပဲပြန်ကြည့်တော့ပြန်ကြည့်တော့ကောင်းလို့ပြန်ပြတော့ကောင်းလို့ပြန်ပြကြည့်ဟာတလုံးလေးပြ
ဆိုရင်20 game point 70တော့ခင်ဗျာ20 game point 70ရောက်တော့ပါတယ်ခင်ဗျာเนาะစကိုင်း20မန်လေး70ပါခင်ဗျာလာလေလာပဲလိုက်တော့တော့ပဲပေါက်ပြန်ပေါက်ကန်ပေါက်ကန်တော့လည်းပေါက်တယ်လို့ကံဘလူးကံဘလူးကံဘလူးကဟေးရပြီရပြီဟာလာပြီပြီဟာပေကောနိုင်ဘူးတော့တော့တော့မုံလားခြေကလူတော့ခွဲလဲခြေခွဲလဲ Dai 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 lo swee